ແລະເຈົ້າກຳນາຍ ແລະກໍມີນາຍຊະລິນ ເທສາລິນ ພ້ອມດ້ວຍພີ່ນ້ອງ ລູກຫຼານ ຍາດມິດ ເພື່ອອຸທິດສ່ວນບຸນກຸສົນໃຫ້ແກ່ແມ່ສະຫງວນ ເທສາລິນ ແລະພໍ່ກົງໃຈ ເທສາລິນ ຜູ້ທີ່ລ່ວງລັບໄປແລ້ວ. ຂໍຈົ່ງໃຫ້ໄດ້ຮັບສ່ວນບຸນກຸສົນໃນຄັ້ງນີ້. ຂໍເທວະດາ ແລະພະແມ່ທໍລະນີ ຈົ່ງນຳໄປບອກຂ່າວເລົ່າແຈ້ງ ໃຫ້ຮອດໃຫ້ເຖິງແມ່ສະຫງວນ ເທສາລິນ ແລະພໍ່ກົງໃຈ ເທສາລິນ. ຖ້າຫາກດວງວິນຍານຂອງທ່ານເລື່ອນລອຍ ນະ ທີ່ໃດ, ຖ້າຫາກຕົກທຸກ ຂໍໃຫ້ພົ້ນຈາກທຸກ, ຖ້າຫາກມີຄວາມສຸກ ຂໍໃຫ້ສຸກຍິ່ງໆຂຶ້ນໄປ, ຂໍໃຫ້ໄດ້ມັກຜົນນິບພານຕະຫຼອດສິ້ນການລະນານເທີ້ນ. ລາວວ່າຕາມນະ. ຂໍຜົນບຸນນີ້ຈົ່ງເປັນປັດໄຈໃຫ້ຂ້າພະເຈົ້າເຖິງພະນິບພານໃນຊາດນີ້. ຖ້າຍັງໄມ່ເຖິງພະນິບພານພຽງໃດ, ຂໍຄຳວ່າໄມ່ມີ ຈົ່ງຢ່າປາກົດກັບຂ້າພະເຈົ້າ ຕັ້ງແຕ່ບັດນີ້ເປັນຕົ້ນໄປ ຈົນກວ່າຈະເຂົ້າເຖິງພະນິບພານເທີ້ນ. ຖວາຍກັນເທດຄັບ. ພວກຂ້າຈະລູກກາກ່ອນ. ພຣມມາຈະໂລກາທິປະຕິສະຫຳປະຕິ ກັດອັນຊະລີອັນທິວະຣັງອະຍາຈະຖາ ສັນຕິສາສັດຕາປະລະສັກຂາ ສາຕິກາເທເສຕຸທຳມັງອະນຸກຳປິມັງປະຊັງ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ກຳມັງ ສັດເຕ ວິພັດຊະຕິ ຍະທິທັງ ຫີນັບປະນີຕະຕາຍະຕິ. ຂໍນອບນ້ອມແດ່ພະລັດຕະນະໄຕ, ຂໍໂອກາດພະເຖຣານຸເຖລະທຸກຮູບນະ, ຂໍຈະເລີນພອນຍາດໂຍມທີ່ມາຮ່ວມທຳບຸນມື້ນີ້. ໃສ່ສິນ ເອົາມືລົງ. ຊ່ວງຕໍ່ໄປກະເຂົ້າສູ່ການຟັງ ການຮັບຟັງ ການອະນຸໂມທະນາ ວ່າ ກ່ອນມັນຊິອະນຸໂມທະນາເປັນພາສາບາລີເນາະ, ເຮົາກະຟັງອະນຸໂມທະນາເປັນພາສາພື້ນບ້ານເຮົາ ເພື່ອຄວາມເຂົ້າໃຈ. ກະຊິມີຄູບາອາຈານເນາະ ເພິ່ນມາອະນຸໂມທະນາ ມາ ບ້ານເຮົາວ່າມາເທດ ມາເທດ ເຮົາກະເປັນຜູ້ຟັງເທດ ແມ່ນບໍ່? ກະເວົ້ານີ້ລະ ເວົ້າສິ່ງທີ່ມັນດີ ສິ່ງທີ່ມັນເປັນປະໂຫຍດ ເປັນສິ່ງທີ່ເກື້ອກູນ ຫຼືວ່າເປັນການຕອກຍ້ຳໃນຈິດໃນໃຈຂອງຍາດໂຍມເຮົາ. ຄູບາອາຈານຜູ້ເພິ່ນຈັດງານພິທີອັນ ຫຼືວ່າໝູ່ຄະນະ ຄະນະສົງນີ້ລະ ກະໄດ້ຈັດໃນຮູບແບບຂອງການເຂົ້າຢູ່ປະລິວາສະກຳເນາະ, ການຈັດການເຂົ້າຢູ່ປະລິວາສະກຳ ກະຖືວ່າເປັນກ່ຽວກັບທຳວິໄນ ທຳວິໄນຂອງພະສົງເພິ່ນ ກ່ຽວກັບທຳວິໄນ. ແລ້ວກະມີຍາດໂຍມເນາະ ຊິມາບວດຂາວເນາະ ມາບວດຂາວນຸ່ງຂາວນຳ ມີຈັກຄົນ? ໂອ້ໂຫ ແປດເກົ້າຄົນນີ້ ຄືມັນໜ້ອຍແທ້. 10 ຄົນພໍດີ. ເອົາລະ ຖືວ່າທາງເສັ້ນເນາະ ຜູ້ຊິເສຍສະຫຼະ ອອກບວດນີ້ ນີ້ເອີຍ ມັນຊິເຮັດທາງ ຊິມັນເປັນທີ່ເພິ່ງ ເປັນທີ່ເພິ່ງທາງດ້ານຈິດໃຈ ນີ້ມັນຊິຍາກ ຄົນນີ້ຊິເຮັດຍາກ ຝືນຄວາມຮູ້ສຶກສະ ຄືເປັນຫຍັງຄົນນີ້ຈັ່ງມາທາງເສັ້ນນີ້ຍາກແທ້ ມັນບໍ່ເພີນ ມັນບໍ່ເພີນ ມັນບໍ່ສະໜຸກ ບໍ່ມ່ວນ ບໍ່ເຮຮາໃນຈິດໃນໃຈນີ້ນະ ນອກຈາກຜູ້ທີ່ມີສັດທາ ຫຼືວ່າມີບຸບເພກະຕະປຸນຍະຕາ ມີບຸບເພກະຕະປຸນຍະຕາ ບຸກຄົນທີ່ເຄີຍເຮັດບຸນມາ ນີ້ ເຮັດບຸນມາຕັ້ງແຕ່ປາງກ່ອນ ເຄີຍສະສົມ ເຄີຍສ້າງບຸນກຸສົນນີ້ມາ ສ້າງສະສົມບາລະມີມາ ອຸປະນິດໄສຍະປັດຈະໂຍ ສ້າງນິໄສມາເດ້. ນີ້ຈັ່ງພວກແມ່ໃຫຍ່ ຫຼືວ່າຍາດໂຍມນີ້ ຊິມາໃຫ້ທຳນີ້ ຊິມີອຸປະນິໄສຕົວນີ້ ຊິມີນິໄສຕົວນີ້ຕໍ່ໄປ ທີ່ເຄີຍສ້າງເຄີຍສະສົມມາ ມີບຸນເກົ່າ ມີນັ້ນນີ້ມາເດ້. ເພາະວ່າອົງສົມເດັດພະສຳມາສຳພຸດທະເຈົ້າເຮົານີ້ ທຸກສິ່ງທຸກຢ່າງທີ່ເກີດຂຶ້ນ ຕັ້ງແຕ່ເຮົາໄດ້ມາພໍ້ກັນ ຫຼືວ່າໄດ້ມາບວດນີ້ເນາະ ພະສົງອົງຄະເຈົ້ານີ້ຄືກັນ ຄູບາອາຈານ ທີ່ຫຼວງພີ່ຫຼວງພໍ່ ທີ່ເພິ່ນໄດ້ມາບວດນີ້ ລ້ວນຕັ້ງແຕ່ເປັນອຸປະນິດໄສຍະປັດຈະໂຍ ເປັນນິໄສເກົ່າ ເປັນບຸບເພກະຕະປຸນຍະຕາ ເຄີຍສ້າງມາເດ້ ເຄີຍສ້າງ ເຄີຍເຮັດ ເຄີຍກະທຳມາ. ນີ້ເຫດຕົວນີ້ເກີດຂຶ້ນຈາກການກະທຳນະ ເກີດຂຶ້ນຈາກການກະທຳຄືເກົ່າ. ອາດຕະມາຈຶ່ງໄດ້ຍົກຂຶ້ນເປັນພາສາບາລີ ໃນເບື້ອງຕົ້ນເປັນພາສາບາລີເກີດຂຶ້ນ ກຳມັງ ສັດເຈ ວິພັດຊະຕິ ຍະທິທັງ ຫີນະປະນີຕະທາຍະ. ນີ້ ກຳນີ້ຍ່ອມຈຳແນກສັດ ຄືໃຫ້ປານີດ ເອົາໃຫ້ຊາມ ໃຫ້ປານີດ ຕ່າງໆກັນໄປເດ້. ເຮົາຊິເຫັນເອົາຕໍ່ໄປ. ກຳນີ້ ຍັງບໍ່ທັນໄດ້ວ່າດີວ່າຊົ່ວເດ້ ເຮົາມາກຳນີ້ ກຳນີ້ເປັນຂອງກາງໆ ເປັນຂອງກາງໆ ຍັງບໍ່ທັນໄດ້ດີທັນໄດ້ຊົ່ວ. ບຸກຄົນທີ່ເຮັດປະເພດນີ້ ບຸກຄົນທີ່ກະທຳ ກຳນີ້ແປວ່າການກະທຳ. ນີ້ ສະນັ້ນນີ້ເກີດຂຶ້ນຈາກການກະທຳຂອງຄົນ ຂອງສັດໂລກທັງຫຼາຍເດ້ ທີ່ວ່າຈຳແນກໄປໃນທີ່ງາມ ໃນປານີດ ໃນໝ່ອງດີ ໝ່ອງບໍ່ດີ ແລ້ວໄປເປັນຄົນດີ ເປັນຄົນບໍ່ດີນີ້ກໍມີສ່ວນເດ້. ເກີດຈາກການກະທຳເດ້. ໄປຕາມເຫດ. ເຮົາມາໃຫ້ທານມື້ນີ້ຄືກັນນີ້ ມາໃຫ້ທານ ຫຼືວ່າເຂົາເອີ້ນວ່າມາທຳບຸນນີ້ແມ່ນບໍ່? ທານນີ້ເປັນເຫດເດ້. ທານນີ້ເປັນເຫດ ສິນນີ້ເປັນເຫດ ພາວະນານີ້ເປັນເຫດ ໄປຕໍ່ໄປ. ຜົນນີ້ຄືຄວາມສຸກທີ່ເກີດຂຶ້ນເດ້ນີ້ ຄືບຸນນີ້ ຄືບຸນນີ້ຊິເກີດຂຶ້ນເດ້ນີ້ ເກີດຂຶ້ນຈາກຫຍັງ? ເກີດຂຶ້ນຈາກເຫດຂອງການຊິມາໃຫ້ ນີ້ ເຮົາໄດ້ມາໃຫ້ທານນີ້ເດ້. ທານະ ຫຼືວ່າທານັງ ພະພຸດທະເຈົ້າເພິ່ນຊີ້ ໃນການໃຫ້ ຮູ້ຈັກການໃຫ້ ຮູ້ຈັກການເສຍສະຫຼະ. ເປັນຫຍັງຈັ່ງເກີດມານີ້ຕ້ອງ ຕ້ອງໃຫ້ທານ. ເປັນຫຍັງພະພຸດທະເຈົ້າຈະຕ້ອງໃຫ້ເຮົາ? ເພາະວ່າການໃຫ້ ມັນຊິເປັນປະໂຫຍດທັງເຈົ້າຂອງ ແລ້ວກໍເປັນປະໂຫຍດແກ່ສັງຄົມ ປະໂຫຍດແກ່ສ່ວນລວມເດ້. ການໃຫ້ທານ ເຮັດໃຫ້ເຮົານີ້ເປັນຄົນທີ່ບໍ່ມີຄວາມເຫັນແກ່ຕົວ ທີ່ລະຄວາມທີ່ເປັນຕົວຕົນ ອັດຕາຄວາມເປັນຕົວເປັນຕົນນີ້ ມັນຕ້ອງໄປລະຄວາມໂລບໃນການໃຫ້. ແຕ່ບຸກຄົນຊິໃຫ້ທານໄດ້ບັດນີ້ຕ້ອງມີຄຸນນະທຳ ຕ້ອງມີຄຸນນະທຳຄືສັດທາ ຕ້ອງມີຄວາມເຊື່ອວ່າຕໍ່ໄປ ສັດທານີ້ແປວ່າຄວາມເຊື່ອວ່າຕໍ່ໄປ ເຊື່ອວ່າການກະທຳຂອງເຮົານີ້ວ່າຕໍ່ໄປ ທີ່ສົ່ງຜົນໄປນີ້ ມັນຊິໃຫ້ຜົນກໍຄືຄວາມສຸກ ກໍຄືບຸນວ່າຕໍ່ໄປ. ສັດທານີ້ຊິເຮັດໃຫ້ເກີດບຸນໄດ້ບໍ່? ຖ້າເຮົາມີສັດທາ ໄດ້ເດ້. ຖ້າມີສັດທາ ພະພຸດທະເຈົ້າຕັດໄວ້ ສຸຂາສັດທາປະຕິດຖິຕາ ສັດທາຕັ້ງໝັ້ນແລ້ວ ຖ້າບຸກຄົນໃດມີສັດທາ ຄືມີຄວາມຕັ້ງໝັ້ນແລ້ວ ຊິນຳສຸກມາໃຫ້ ພະພຸດທະເຈົ້າວ່າ. ນີ້ເຮົາຊິເຫັນເດ້ວ່າ ທັນໄດ້ກ່ຽວກັບວ່າວັດຖຸເດ້ ວັດຖຸຂອງທ່ານເດ້ ແຄ່ມີສັດທານີ້ ມີຄວາມເຊື່ອ ເຊື່ອໃນກຳ ຄືໃນການກະທຳ ແລ້ວກໍຜົນຂອງກຳທີ່ໃຫ້ມາ ແລ້ວກໍເຊື່ອໃນການຕັດສະຮູ້ຂອງພະພຸດທະເຈົ້າ ເຊື່ອວ່າພະພຸດທະເຈົ້ານີ້ເປັນຜູ້ທີ່ຮູ້ ມາຕັດສະຮູ້ອີ່ຫຼີ ມີອີ່ຫຼີນັ້ນນະ ທີ່ທຳທີ່ພະອົງເອົາມາຈຳແນກ ແລ້ວກໍມາຊີ້ເປັນຫົນທາງໃຫ້ເຮົາໄດ້ເຮັດ ເຮົາໄດ້ກະທຳນີ້ ມີສັດທາຕົວນີ້ ທີ່ນຳໄປສູ່ຄວາມຈະເລີນ ວ່າຕໍ່ໄປ ສິ່ງທີ່ເຮັດໃຫ້ເຮົາພັດທະນາໄປສູ່ຄວາມຈະເລີນໄດ້ ວິລິຍະຊົນທີ່ພັດທະນາຂຶ້ນໄປ ພັດທະນາຂຶ້ນໄປ ກໍເກີດຈາກສັດທາ ຄືຄວາມເຊື່ອຊິເປັນເບື້ອງຕົ້ນ ສັດທາທີ່ເປັນ ເຮັດໃຫ້ເຮົານີ້ຮູ້ຈັກໃຫ້ ແລ້ວກໍຮູ້ຈັກຮັກສາສິນ. ເຫັນຄຸນນະທຳນີ້ຊິຕາມມາຄືສິນ ບັດນີ້ ສິນນີ້ແປວ່າຈັ່ງໃດ? ສິນນີ້ຄືສິ່ງທີ່ດີງາມ ສິ່ງທີ່ບໍ່ບຽດບຽນເຈົ້າຂອງ ບໍ່ບຽດບຽນບຸກຄົນອື່ນ. ສິນແປວ່າປົກກະຕິ ປົກກະຕິທາງກາຍ ທາງວາຈາ ເອີ້ນວ່າສິນ. ນີ້ ຄວາມບໍ່ໄປບຽດບຽນບຸກຄົນອື່ນ ແລ້ວກໍບໍ່ບຽດບຽນເຈົ້າຂອງ ນີ້ເອີ້ນວ່າສິນ. ຄວາມປົກກະຕິນີ້ທາງກາຍ ມີກາຍທຸດຈະລິດ ມີວະຈີທຸດຈະລິດ ລວມໄປມະໂນ ມະໂນທຸດຈະລິດ ຄືບໍ່ປະພຶດຜິດທາງກາຍ ບໍ່ປະພຶດຜິດທາງວາຈາ ເອີ້ນວ່າສິນ ນີ້ຄືຄວາມປົກກະຕິ. ແລ້ວກໍສຸດຕະ ສຸດຕະ ຄືໃນການຟັງ ນີ້ກໍເປັນເຫດທີ່ໃຫ້ເກີດບຸນຄືກັນເດ້. ທຳຕົວນີ້ກໍໄດ້ສຸດຕະ ນີ້ຄືເປັນຜູ້ສົນໃຈໃນການເລົ່າຮຽນ ການສຶກສາ ການຟັງ. ຖ້າເຮົາບໍ່ມີການຟັງນີ້ ເຮົາຈະໄດ້ ເຮົາກໍຊິບໍ່ເຂົ້າໃຈແມ່ນບໍ່? ເຮັດບຸນນີ້ ບຸນນີ້ມີຄວາມໝາຍວ່າຈັ່ງໃດ ແປວ່າຈັ່ງໃດ ເປັນຊື່ວ່າຈັ່ງໃດ ເຮົາເຮັດໄປນີ້ມັນເກີດເປັນຈັ່ງໃດ ເກີດຂຶ້ນກັບເຮົາ ນີ້ ເຮົາຟັງ ບຸນນີ້ເປັນຊື່ຂອງຄວາມສຸກເດ້. ເຮົາຈຳໄວ້ ບຸນນີ້ເປັນຊື່ຂອງຄວາມສຸກ ກຸສົນນີ້ຄືຄວາມສະຫຼາດ ຄວາມສະຫຼາດເກີດຂຶ້ນໃນຈິດໃນໃຈ. ນີ້ຕົວທີ່ນຳພາ ເຮົາມານັ່ງຢູ່ນີ້ ຫຼືວ່າຟັງມາທຸກມື້ນີ້ ມີຜູ້ຮູ້ຈັກບໍ່ບຸນທີ່ແທ້ຈິງ? ບຸນມັນເກີດຈັກເທື່ອແລ້ວ? ແມ່ມາບວດ ນັບໄດ້ຢູ່ບໍ່ ມັນເກີດຈັກເທື່ອ? ມັນເກີດຈາກຫຍັງ? ນີ້ ຟັງທຳໄປຈັ່ງຊີ້ນີ້ ມັນເກີດບໍ່? ມີຄວາມເກີດອຸ່ນໃຈ ມີຄວາມຍິນດີ ວ່າໃນຈິດໃນໃຈເຮົາມັນສຳບາຍບໍ່? ມັນເອີບອີ່ມບໍ່? ນີ້ເດ້ ນີ້ເດ້ບຸນນີ້ ຈັ່ງຊິເປັນວ່າຊື່ວ່າຄວາມສຸກເນາະ. ບາບຄືຫຍັງ ເຮັດນີ້ ເຫັນບໍ່? ບາບກໍບໍ່ຮູ້ຈັກ ບຸນກໍບໍ່ຮູ້ຈັກເນາະ. ຟັງມາຈັກມື້ ຢ່າໄດ້ພາເພິ່ນເນາະ. ນີ້ເດ້ ເອົາເພິ່ນພື້ນນີ້ ເພິ່ນຈະໄປເທດວ່າຊິໄປນິບພານເວີຍ. ເອົາບຸນນີ້ມັນຮູ້ໃສ່ກັນກັບບາບ. ຖ້າອາດຕະມາຊິເທດໄປເລີຍເນາະ ຊິເວົ້າໄປ ເວົ້າໄປ ແຕ່ເຈົ້າຂອງນີ້ ເຮົາກໍຊິບໍ່ເຂົ້າໃຈນຳ. ກໍເລີຍມື້ນີ້ເລີຍຖືໂອກາດວ່າຢາກໃຫ້ເຮົາເຂົ້າໃຈເລື່ອງບຸນນີ້ກັບເລື່ອງບາບ. ບຸນມັນມີສະພາບເປັນຈັ່ງໃດ ມີອາການເປັນຈັ່ງໃດ ມີໂຕມີຕົນ ຍ່າງໂຍງໆມາຫັ້ນບໍ່ບຸນ? ແລ້ວບາບມັນເປັນຈັ່ງໃດ ສະພາບຂອງມັນ? ເຮັດຈັ່ງໃດເພິ່ນຈັ່ງເອີ້ນວ່າບາບ? ເຂົ້າໄປໃກ້ຊື່ໆນີ້ ມີລູກມີຫຼານເຂົ້າໄປ ມີເດັກນ້ອຍ ມີຫຍັງ ໄປໃກ້ນີ້ມັນບາບຕິນີ້. ເຮົາກໍໄດ້ຕັ້ງແຕ່ຄຳມັນເປັນສັນຍານີ້ເນາະ ເອົາແຕ່ສັນຍາມາເວົ້າກັນ ເອົາຕັ້ງແຕ່ເວົ້າກັນສືບໆມາວ່າ ຖ້າເຂົ້າໄປໃກ້ເພິ່ນມັນຊິບາບ ຈັກມັນຊິບາບຈັ່ງໃດ ຈັກມັນເປັນໂຕຈັ່ງໃດບາບ ບຸນກໍຈັກເປັນໂຕຈັ່ງໃດ ມັນຊິເກີດຂຶ້ນ ນີ້ ແມ່ນບໍ່ລະ? ເອົາ ມີຜູ້ໃດຕອບອາດຕະມາໄດ້ບໍ່? ຄັນຕອບໄດ້ລົງໂລດເດນີ້. ຄືອີ່ຫຍັງ? ບາບ ອະກຸສົນລະຈິດເນາະ ທີ່ມັນເກີດ ມັນເກີດຈາກໃສບາບ? ມັນເກີດຂຶ້ນມາລອຍໆນີ້ຢູ່ບໍ່? ລອຍຂຶ້ນມາຢູ່ບໍ່ບາບ? ເຮົາກໍເອີ້ນຕິດປາກເນາະ ບຸນ ໄປເຮັດບຸນ. ບາບບໍ່ໄດ້ວ່າຜູ້ໃດໄປເຮັດຈັກເທື່ອເດ້ ໄປເຮັດບາບບໍ່ວ່າເດ້ ແຕ່ວ່າມັນເຮັດໄດ້ເດ້. ແຕ່ວ່າເຮົາກໍຊິໃຊ້ແຕ່ຕິດປາກໄປເຮັດບຸນ ໄປໃສມາ? ໄປເຮັດບຸນ. ງານເຂົ້າກຳເພິ່ນ ບໍ່ໄດ້ວ່າໄປເຮັດບາບມາເດ້. ມີຜູ້ໃດວ່າໄປເຮັດບາບມາຢູ່ບໍ່? ແມ່ນຊິໄປລັກໄກ່ເຂົາຢູ່ນີ້ ກໍບໍ່ໄດ້ວ່ານັ້ນເດ້. ເຈົ້າມາແຕ່ໃສ? ໄປເຮັດບາບມາຕົວະ. ບໍ່ມີຜູ້ວ່າເດ້. ນີ້ ບາບ ອະກຸສົນ ຄືສິ່ງໃດທີ່ມັນມີຄວາມເຮັດໃຫ້ໄປແລ້ວ ເກີດປະຕິສານ ເກີດຄວາມໃນຈິດໃນໃຈຂອງເຮົາ ເກີດຄວາມກັງວົນເກີດຂຶ້ນ ຄືຄວາມທຸກທີ່ມັນເກີດຂຶ້ນ ເກີດຄວາມບໍ່ສຳບາຍໃຈ ເກີດຄວາມບໍ່ສຳບາຍໃນຈິດໃນໃຈຂຶ້ນນີ້ ເຂົ້າໃຈໄປ ນີ້ລະບາບ. ນີ້ລະ ມັນບໍ່ໄດ້ໄປຍ່າງໂຍງໆມາເດ້. ບໍ່ໄດ້ວ່າຍ່າງມາເດ້ ເຮັດມື້ນີ້ ບໍ່ໄດ້ໄປຍ່າງໂຍງໆມາ ມັນເກີດຕັ້ງແຕ່ທີ່ໄປເຮັດນີ້ ແຕ່ຄິດໄປເຮັດນີ້ ບຸນຄືກັນ. ບຸນຄືກັນ ມາຈາກໃສ? ບຸນນີ້ເປັນຊື່ຂອງຄວາມສຸກນີ້ ທີ່ມັນເກີດຂຶ້ນນີ້ ພະພຸດທະເຈົ້າເລີຍວ່າໃຫ້ຍາມທີ່ເຮັດບຸນນີ້ເຮັດດູໆ ເຮັດດູໆ ເຂົ້າໃຈໄປ? ແຕ່ຄົນບັດບໍ່ມັກຕິວ່າຈັ່ງນີ້ ມັກຢູ່ຄວາມສຸກນີ້ ມັກຢູ່ເດ້ ຢາກໄດ້ຢູ່ບຸນນີ້. ມີຢູ່ຕິຜູ້ໃດທີ່ປາດຖະໜາເກີດຢູ່ບໍ່? ສາທຸເດີ ຂ້າພະເຈົ້າເກີດມາຊາດໃດພົບໃດນີ້ ໃຫ້ມັນມີແຕ່ທຸກຂ້ອຍໆນີ້ ໃຫ້ລ່ຳລວຍນຳໝູ່ ເກີດມາຂີ້ຮ້າຍ ມີຢູ່ບໍ່? ນີ້ ທຳມະຊາດຂອງມະນຸດ ຫຼືວ່າຄົນເຮົານີ້ ຖ້າເຮັດບຸນລົງໄປ ຫຼືວ່າຊິກະທຳສິ່ງທີ່ມັນດີນີ້ ຕໍ່ໄປ ຊິອະທິຖານເລີຍວ່າຕໍ່ໄປ ໜຶ່ງ ຢາກລ່ຳຢາກລວຍແມ່ນບໍ່? ສອງ ຢາກສວຍຢາກງາມ. ສາມ ຢາກມີຜິວພັນງາມ ຢາກເປັນຜູ້ທີ່ມີສະຕິປັນດອກປັນຍາ ຢາກໃຫ້ມີຄົນເຄົາລົບນັບໜ້າຖືດອກຖືຕາ. ນີ້ຄືຄວາມຕ້ອງການຂອງເຮົາ. ຖ້າຢາກລ່ຳຢາກລວຍແລ້ວ ຍັງຢາກສວຍຢາກງາມອີກ ຄືວ່ານີ້. ແລ້ວເຫດທີ່ເຮັດໃຫ້ເຮົາສົມປາດຖະໜານີ້ ທີ່ເຮັດໃຫ້ເຮົາເປັນໄປດັ່ງທີ່ເຮົາອະທິຖານ ສິ່ງທີ່ເຮົາຊິເປັນໄປນີ້ ມັນເປັນໄປດ້ວຍເຫດອັນໃດ ບາດນີ້ ນີ້ ເຮົາຊິເຮັດ ຊິສ້າງເຫດແບບໃດ ບາດນີ້ ໃນເມື່ອທຸກສິ່ງທຸກຢ່າງມັນເກີດຂຶ້ນສະເພາະເຫດຂອງມັນ ມັນມີເຫດມັນຈຶ່ງມີຜົນ. ນີ້ ເຮົາຊິສ້າງຈັ່ງໃດ? ພະພຸດທະເຈົ້າວ່າສ້າງດ້ວຍສັດທາ ຄືຄວາມເຊື່ອ ສ້າງດ້ວຍສີນ. ນີ້ ສິ່ງທີ່ເປັນໄປເພື່ອຄວາມຈະເລີນ ເພື່ອຄວາມຊິເປັນໄປຕາມດັ່ງຄວາມສົມປາດຖະໜາຂອງເຮົາ. ສຸດຕະ ຄືການຟັງ ຈາຄະ ການຮູ້ຈັກເສຍສະຫຼະ ຮູ້ຈັກແບ່ງດອກແບ່ງປັນ ປັນຍາ. ນີ້ ເພິ່ນບອກໄວ້ ສິ່ງທີ່ເປັນໄປເດ້ ສິ່ງທີ່ເປັນໄປຕາມທີ່ເຮົາຊິໄດ້ດັ່ງສົມປາດຖະໜາຈັ່ງຊີ້. ຈັ່ງທານມື້ນີ້ຄືກັນ ຈັ່ງເຮົາມາໃຫ້ທານຄືກັນ ເຮົາມາໃຫ້ດ້ວຍສັດທາບໍ່? ໃຫ້ດ້ວຍຄວາມເຊື່ອ ຄວາມໝັ້ນໃຈ ຕັ້ງໃຈອີ່ຫຼີ ເຮັດອີ່ຫຼີ ເຊື່ອໃນຜົນຂອງການກະທຳ ເຊື່ອໃນກຳອີ່ຫຼີບໍ່? ນີ້ ຫຼືວ່າໃຫ້ຕາມເຂົາຊິວ່າມາຊື່ໆບໍ່? ຫຼືວ່າຢ້ານຄົນວ່າບໍ່? ນີ້ຄົນມາໃຫ້ທານມັນກໍມີເຫດເດ້ ບາງຄົນກໍມາໃຫ້ດ້ວຍຄວາມກົວຢ້ານເຂົາວ່ານີ້ເດ້ ໜຶ່ງກໍໄດ້ ຫຼືວ່າໃຫ້ຕາມປະເພນີ ພໍ່ແມ່ພາເຄີຍເຮັດມາ ເຮົາບໍ່ໃຫ້ ຈັ່ງຊິບໍ່ສົມຄວນ ກໍເລີຍໃຫ້ ນີ້ກໍມີເດ້ ໃຫ້ທານດ້ວຍຄວາມໂກດກໍມີ ໃຫ້ເພື່ອຊິໃຫ້ຜູ້ອື່ນນີ້ຍົກຍ້ອງສັນລະດອກສັນລະເສີນກໍມີເດ້ ລັກສະນະຄົນໃຫ້ທານ. ນີ້ຄືຄວາມແຕກຕ່າງກັນໄປໃນການໃຫ້ ເພາະວ່າທານະນີ້ແປວ່າໃຫ້ ແມ່ນບໍ່? ໃຫ້ເງິນຄົນໄປຊື້ເຫຼົ້ານີ້ກໍໃຫ້ຄືກັນນີ້ ແຕ່ວ່າຊິເປັນບຸນບໍ່ລະບາດນີ້? ຊິເກີດໂທດ ຫຼືວ່າຊິເກີດຄຸນ? ນີ້ ໃນເມື່ອວ່າທານະຄືການໃຫ້ ການໃຫ້ທານ ນີ້ເດ້ ພະພຸດທະເຈົ້າຈຶ່ງໃຫ້ເຮົາຮຽນຮູ້ ເລົ່າຮຽນສຶກສາໃຫ້ມັນດີໆ ໃນການເຮັດ ແລ້ວກໍຟັງ ຖ້າບໍ່ເຂົ້າໃຈໃຫ້ຖາມ ແຕ່ເຮົານີ້ເພິ່ນບໍ່ມັກຖາມ ທີນີ້ກໍເລີຍບໍ່ເຂົ້າໃຈໃນການຊິເຮັດ. ເພິ່ນກໍພໍຊິຮູ້ຢູ່ ແຕ່ເຮົາບໍ່ຖາມ ວ່າຕໍ່ໄປກໍເຮັດໄປຕາມກັນມາ ກັນມາຊື່ໆ ວ່າຕໍ່ໄປ ໃນການເຮັດ. ບາດທີນີ້ຜົນມັນ ບາດທີນີ້ ຜົນມັນ ສິ່ງທີ່ເຮົາຊິຕ້ອງໄດ້ນີ້ນະ ມັນກໍໄດ້ບໍ່ໄດ້ເທົ່າທີ່ຄວນເດ້ ບາດທີນີ້ ເພາະວ່າເຮົາສ້າງເຫດມັນບໍ່ຖືກ. ຍ້ອນວ່າເຮົາສ້າງເຫດມັນບໍ່ຖືກ ເຫັນ ພະພຸດທະເຈົ້າຈຶ່ງຕັດວ່າ ທານຂອງສັດຕະບຸລຸດນີ້ ເອົາໄປໃຫ້ຈັກໂມງລະ? ເອົາໄປຕັ້ງແຕ່ວ່າຂຶ້ນຈາກໂລງໂລດບໍ່? ທານຂອງສັດຕະບຸລຸດຫ້າຢ່າງ ພະພຸດທະເຈົ້າ ນີ້ ໜຶ່ງ ໃຫ້ດ້ວຍສັດທາ ສອງ ໃຫ້ດ້ວຍຄວາມເຄົາລົບ ສາມ ໃຫ້ໃນການອັນສົມຄວນ ສີ່ ໃຫ້ດ້ວຍຈິດອະນຸເຄາະ ຫ້າ ໃຫ້ດ້ວຍບໍ່ກະທົບຕົນ ແລະ ກະທົບຜູ້ອື່ນ ນີ້ ໃນການໃຫ້ທານຂອງສັດຕະບຸລຸດ ຫ້າຢ່າງ. ຈຶ່ງໃຫ້ດ້ວຍສັດທາ, ໃຫ້ດ້ວຍຄວາມເຊື່ອ, ສອງ ໃຫ້ດ້ວຍຄວາມເຄົາລົບບໍ່? ເຄົາລົບຕໍ່ຜູ້ຮັບທານ, ເຄົາລົບໃນທານ, ໃຫ້ດ້ວຍມືເຈົ້າຂອງ, ໃຫ້ປະເຄນດ້ວຍເຈົ້າຂອງເອງ, ແລ້ວກໍໃຫ້ຕາມການ ຕາມເວລາທີ່ເໝາະສົມ, ແລ້ວກໍໃຫ້ດ້ວຍຈິດອະນຸເຄາະອີ່ຫຼີ, ແລ້ວກໍໃຫ້ບໍ່ກະທົບຕົນ ແລ້ວກໍບໍ່ບຽດບຽນຜູ້ອື່ນ, ບໍ່ກະທົບຕົນ ບໍ່ບຽດບຽນຜູ້ອື່ນມາໃຫ້ທານຈັ່ງຊີ້. ນີ້ ເອີ້ນວ່າ ສັກກັດຈັງ ທານັງ ເຕຕິ ໃຫ້ທານດ້ວຍຄວາມເຄົາລົບ. ຖ້າຍາມທານນີ້ມັນໃຫ້ຜົນ ຜະລິດຜົນ ກໍຍ່ອມເປັນບຸກຄົນທີ່ມີຊັບ ມີໂພຄະສົມບັດຫຼາຍ ມີບໍລິວານ ມີຄົນໃຊ້ ຄັນແມ່ນໄດ້ລູກໄດ້ເມຍໄດ້ຫຍັງນີ້ ກໍຊິເປັນຄົນບອກງ່າຍສອນງ່າຍເດ້. ນີ້ຄືດ້ວຍທານດ້ວຍຄວາມເຄົາລົບ ໃຫ້ດ້ວຍຄວາມເຄົາລົບວ່າຕໍ່ໄປ. ສັ່ງໃຫ້ທານຕາມການ ຕາມເວລາອັນເໝາະອັນສົມຄວນຊິໃຫ້ວ່າຕໍ່ໄປ. ໃຫ້ທານຈັ່ງໃດຈັ່ງຊິເອີ້ນວ່າໃຫ້ທານຕາມການ ຕາມເໝາະ ຕາມທີ່ເໝາະສົມຄວນແຕ່ການເວລານັ້ນ. ໜຶ່ງ ໃຫ້ແກ່ຜູ້ຊິມາສູ່ຖິ່ນຂອງຕົນ ຄືອາຄັນຕຸກະທານ ຕໍ່ໄປມາສູ່ຖິ່ນຂອງຕົນ ຄືວ່າ ຄືມາມື້ນີ້ແມ່ນບໍ່? ນີ້ ໃຫ້ອີ່ຫຍັງ? ໃຫ້ນ້ຳ ໃຫ້ພາຊະນະ ໃຫ້ໃນການຕ້ອນນອບຕ້ອນຮັບ ແມ່ນບໍ່ລະ? ຄືຄົນມາເຮືອນເຮົານີ້ ນີ້ກໍເອີ້ນວ່າໃຫ້ຄືກັນເດ້ນີ້. ນີ້ ໃຫ້ທານແກ່ຜູ້ຊິໄປ ນີ້ເອີ້ນວ່າໃຫ້ຄືກັນ ໃຫ້ທານແກ່ຜູ້ຊິໄປນີ້ ໄດ້ຍິນເຈົ້າສຳນັກເພິ່ນປະກາດຢູ່ນີ້ ແມ່ນບໍ່ລະ? ຈະໃຫ້ຈັບສະຫຼາກ ສົ່ງຄ່າລົດຄ່ານັ້ນນີ້ເພິ່ນຢູ່ນີ້ ນີ້ກໍເອີ້ນວ່າໃຫ້ເດ້ນີ້ ມາເດີ ຈັບສະຫຼາກ ຜູ້ໃດຊິສົ່ງຄ່າລົດຄ່າໃຫ້ເພິ່ນນີ້ ນີ້ລະໃຫ້ທານຕົວນີ້ວ່າຕໍ່ໄປນີ້ ທານການລະວ່າຕໍ່ໄປນີ້ ແກ່ຜູ້ຊິໄປ ຜູ້ຊິເດີນທາງ ຜູ້ຊິເດີນທາງໄກວ່າຕໍ່ໄປ ໄປຕ່າງຈັງຫວັດ ໄປຕ່າງປະເທດ ທີ່ເຮົາເອີ້ນວ່າສົ່ງຄ່າລົດຄ່າຫຍັງນີ້ ເອີ້ນວ່າໃຫ້ຄືກັນ. ນີ້ຄືໃຫ້ທານຕາມການວ່າຕໍ່ໄປ ໃຫ້ທານແກ່ຜູ້ຄົນໄຂ້ປະເພດນີ້ ໃຫ້ທານແກ່ບຸກຄົນທີ່ເປັນໄຂ້ ບຸກຄົນທີ່ປ່ວຍ ບຸກຄົນທີ່ທຸກພົນລະພາບ ຜູ້ທີ່ໄປມາໃສບໍ່ໄດ້ ວ່າຕໍ່ວ່າປ່ວຍຕິດດອກ ຕິດຕຽງຈັ່ງຊີ້ ນຳຢາ ນຳເຂົ້າ ນ້ຳ ໂພຊະນະ ອາຫານນີ້ ອັນນີ້ໄປໃຫ້ແກ່ບຸກຄົນທີ່ອາພາດ ຫຼືວ່າຄົນປ່ວຍ ຫຼືວ່າພິສຸປ່ວຍຈັ່ງຊີ້ນະ ເພິ່ນອາພາດ ເພິ່ນໄປໃສມາໃສບໍ່ໄດ້ ນີ້ລະ ໄປຕາມ ອີກຢ່າງໜຶ່ງວ່າທີ່ນີ້ ໃຫ້ໃນຊ່ວງທີ່ເຂົ້າຍາກໝາກແພງ ອາຫານຊິອຶດຢາກນີ້ ວ່າຕໍ່ໄປ ຫຼືວ່າໃນຊ່ວງທີ່ເພິ່ນຕ້ອງການຈັ່ງຊີ້ນະ ຫຼືວ່າບຸກຄົນນັ້ນຊິຕ້ອງການອາຫານຈັ່ງຊີ້ ຫຼືວ່າຕ້ອງການສິ່ງທີ່ໃຊ້ສອຍຈັ່ງຊີ້ ນີ້ ເອີ້ນວ່າໃຫ້ທານຄືກັນນີ້ກໍໄດ້ ແລ້ວກໍໃຫ້ໃນຊ່ວງທີ່ເຂົ້າໃໝ່ ຜົນລະໄມ້ໃໝ່ ໃຫ້ແກ່ຂອງທີ່ເຮົາໃໝ່ໆນີ້ລະ ສົມມຸດວ່າເຮົາປູກໝາກໄມ້ ປູກໝາກມ່ວງ ໝາກຫຍັງນີ້ ມັນອອກຜະລິດຜົນນີ້ ນີ້ ໃຫ້ແກ່ຜູ້ມີສິນ ນີ້ຄື ຖ້າຍາມທານນີ້ ວ່າຕໍ່ໄປ ຜູ້ທີ່ໃຫ້ທານຕາມການນີ້ ໃຫ້ແກ່ຜູ້ທີ່ມາສູ່ຖິ່ນຂອງຕົນ ໃຫ້ແກ່ຜູ້ຊິໄປ ໃຫ້ແກ່ຜູ້ທີ່ອາພາດ ພິສຸໄຂ້ຈັ່ງຊີ້ ຫຼືວ່າໃຫ້ຍາມທີ່ມັນອຶດມັນຢາກຈັ່ງຊີ້ ຍາມມັນບໍ່ມີຈັ່ງຊີ້ນະ ຫຼືວ່າໃຫ້ແກ່ຜົນດອກລາກໄມ້ເຂົ້າໃໝ່ຈັ່ງຊີ້ນະ ຄືຈັ່ງເຮົາເອົາຜົນເຂົ້າດອກເຂົ້າປຽກຈັ່ງຊີ້ນະ ຍາມເຮົາເຮັດເຂົ້າໃຫ້ທານນີ້ ໃຫ້ຍາມຜົນຂອງທານນີ້ໃຫ້ຜົນ ບັດນີ້ນີ້ຜະລິດຜົນ ຍາມມັນໃຫ້ຜົນວ່າຕໍ່ໄປ ນີ້ລະ ສິ່ງທີ່ເຮົາບໍ່ໄດ້ສົມປາດຖະໜາຢູ່ນີ້ ອະທິຖານຢາກຖືກເລກກໍບໍ່ຖືກຢູ່ນີ້ ຈະແມ່ນບໍ່ໄດ້ໃຫ້ທານຕົວນີ້ແມ່ນບໍ່? ຍາມເຮົາທຸກຍາກ ຍາມເຮົາລຳບາກ ຍາມເຮົາຂັດສົນ ວ່າຊິເປັນເງິນເປັນທອງເປັນຫຍັງ ຫຼືວ່າຍາມເຮົາເຈັບໄຂ້ໄດ້ປ່ວຍຫຍັງ ຮ້ອງຫາຜູ້ໃດຊິມາຊ່ອຍກໍບໍ່ມາ. ຊິເປັນໂທດຂອງຕົວນີ້ ດ້ວຍການໃຫ້ທານບໍ່ຕາມການຕາມເວລາ. ຖ້າເຮົາໃຫ້ໃນເວລາອັນຄວນນີ້ ກໍຊິໄດ້ຕາມນັ້ນເດ້. ນີ້ບາງຄົນນີ້ກໍຈັ່ງວ່າຈຶ່ງເກີດຂຶ້ນມານີ້ ບາງຄົນນີ້ລວຍຕັ້ງແຕ່ນ້ອຍ ແມ່ນບໍ່? ສະບາຍເດ້ ບາງຄົນນີ້ ໃນຖົມເອົາໄວ້ ເກີດມາກໍລວຍໂລດກໍມີຈັ່ງຊີ້. ນີ້ ບາງຄົນກໍມາລວຍບັດ ບາງຄົນນີ້ບັດນີ້ມາຈິມມາໄວນີ້ ມາຈິມມາໄວກໍມີບັດນີ້. ນີ້ຄືເກີດຈາກຜົນຂອງການໃຫ້ທານຕົວນີ້ເດ້ ທານຕາມການຕາມເວລານີ້ເດ້ ຕາມເຫດຕາມປັດໄຈ ນີ້ຍັງໃຫ້ຜົນນີ້. ແລ້ວຕໍ່ໄປ ອະທິຖານນີ້ ບາດນີ້ບາງຄົນ ສາທຸເດີ ແມ່ນບໍ່ ຈາບຸນມີນີ້ ຜູ້ຂ້າເຮັດບຸນເຮັດຫຍັງມານີ້ ວ່າເປັນທຸກຄືຍາກແທ້ເນາະ ອ້ອນວອນ ຫຼືວ່າຫາເທວະດາ ເທວະດານີ້. ບາງຄົນນີ້ ມັນບໍ່ແມ່ນບັງເອີນເດ້ ເງິນກຳລັງຊິເບິດນີ້ ມີຜູ້ເອົາມາໃຫ້ໂລດ ມີເດ້. ນີ້ ຄິດຊື່ໆ ກໍມີ. ນີ້ຊິເກີດຂຶ້ນຈາກຜົນຕົວນີ້ ຊິເກີດຂຶ້ນຈາກຜົນການໃຫ້ທານ ເຊັ່ນໃຫ້ທານດ້ວຍຈິດອະນຸເຄາະ. ໃກ້ຊິຈົບແລ້ວເນາະ ອັນນີ້ 3 ໂມງ ໃຫ້ດ້ວຍຈິດອະນຸເຄາະ ນີ້ ຈິດອະນຸເຄາະ ໃຫ້ອີ່ຫຼີວ່າຕໍ່ໄປ. ບໍ່ໃຫ້ເພື່ອຊິໂອ້ອວດບຸກຄົນອື່ນ ບໍ່ໃຫ້ເພື່ອຊິອັນນັ້ນນີ້ບຸກຄົນອື່ນເດ້ ໃຫ້ດ້ວຍຈິດອະນຸເຄາະທີ່ຢາກໃຫ້ອີ່ຫຼີ. ໃຫ້ມັນຂາດຕົວນີ້ ວ່າຕໍ່ໄປໃຫ້ທານຕົວນີ້ ໃຫ້ດ້ວຍຈິດອະນຸເຄາະນີ້ ຈິດດ້ວຍຄວາມເຫຼື້ອມໃສນີ້ ວ່າຕໍ່ໄປ. ເຖິງແມ້ວ່າວັດຖຸນັ້ນຊິໜ້ອຍນິດນີ້ກໍຕາມເດ້ ຊິໜ້ອຍກໍຕາມ ວ່າຕໍ່ໄປ ຖ້າເກີດຄວາມເຫຼື້ອມໃສ ໃຫ້ດ້ວຍຈິດອະນຸເຄາະອີ່ຫຼີນີ້ ພະພຸດທະເຈົ້າໄດ້ວ່າ ນັດຖິຈິດເຕ ປະສັນນຳຫິ ອັບປະການາມະທັກຂິນາ. ເມື່ອຈິດເຫຼື້ອມໃສແລ້ວ ທັກຂິນາທານ ຊື່ວ່າໜ້ອຍບໍ່ມີວ່າເທົ່າໃດ. ຖ້າໃຫ້ດ້ວຍຈິດອະນຸເຄາະ ຈິດຄວາມເຫຼື້ອມໃສເກີດຂຶ້ນວ່າເທົ່າໃດ ທີ່ເຮົາໃຫ້ວ່າເທົ່າໃດ ຊິຄຳວ່າໜ້ອຍບໍ່ມີບຸນນີ້. ນີ້ ສະນັ້ນນີ້ ໃຫ້ເຮົາມາເບິ່ງວ່າ ນີ້ ຖ້າໃຫ້ດ້ວຍຈິດໃຈອີ່ຫຼີນີ້ ຂຶ້ນຢູ່ກັບເຈດຕະນາດ້ວຍຈິດດ້ວຍໃຈອີ່ຫຼີ ໃນການທີ່ເຮົາໃຫ້. ບາງຄົນນີ້ກໍໃຫ້ບໍ່ຂາດເດ້ ບໍ່ໃຫ້ດ້ວຍຈິດອະນຸເຄາະເດ້ ໃຫ້ເພື່ອທີ່ຢາກໂອ້ອວດ ໃຫ້ເພື່ອທີ່ໃຫ້ບຸກຄົນອື່ນຍົກຍ້ອງສັນລະເສີນນີ້ຄືກັນເດ້ ໃຫ້ບໍ່ຂາດ. ໃຫ້ໄປແລ້ວຍັງຫ່ວງຢູ່ວ່າຕໍ່ໄປໃຫ້ເດ້ ເຮົາຊິເຄີຍເປັນບໍ່? ໃຫ້ໄປແລ້ວເອົາໄປໃຊ້ໃຫ້ນີ້ເດ້ ນີ້ເດ້ ຍາຄູເດ້ ວ່າເດ້. ຖ້າບໍ່ແມ່ນຍາຄູນີ້ບໍ່ມາໃຫ້ເດ້ ບໍ່ມີເຮັດໃຫ້ເດ້. ນີ້ ເຮົາໃຫ້ທານແບບນີ້ກໍມີເດ້ ບາງຄົນ ຫຼືວ່າໃຫ້ກັນນີ້ ເອົາໄປໃຊ້ໃຫ້ນີ້ເດ້ ແມ່ນບໍ່ລະ? ນີ້ ຄືໃຫ້ບໍ່ຂາດເດ້ ໃຫ້ຍັງຍຶດໃນວັດຖຸທານຢູ່ເດ້. ຄຳວ່າໃຫ້ນີ້ຄືມັນເບິດໄປແລ້ວເດ້ ນັ້ນຄືຂາດໄປແລ້ວ. ນີ້ ໃຫ້ທານດ້ວຍຈິດອະນຸເຄາະ ຍາມຜົນຂອງທານຕົວນີ້ ໃຫ້ຜົນ ບາດນີ້ເທົ່າທີ່ຜົນເກີດຂຶ້ນມານີ້ ນີ້ ກໍຊິເປັນບຸກຄົນທີ່ມີຈິດນ້ອມໄປ ບາດນີ້ ນ້ອມໄປໃຊ້ສອຍສິ່ງທີ່ປານີດ ສິ່ງທີ່ນັ້ນນີ້ ໃນກາມະຄຸນຫ້າອີ່ຫຍັງນີ້ ໄປຍົດຖາບັນດາ ບັນດາສັກ ວ່າຈັ່ງໃດ ທີ່ເກີດຂຶ້ນ. ນີ້ຄືທານດ້ວຍຈິດອະນຸເຄາະ ທີ່ທານໃຫ້ມັນຂາດ ວ່າຈັ່ງໃດ ບໍ່ແມ່ນວ່າທານຍັງຫວງແຫນຢູ່ ຍັງວ່າເຮົາໃຫ້ທານຢູ່ຈັ່ງຊີ້ນະ ຍັງຍຶດຍັງຕິດຢູ່ຈັ່ງຊີ້. ນີ້ ບາດນີ້ທານດ້ວຍການບໍ່ກະທົບບຸກຄົນອື່ນ ບໍ່ບຽດບຽນບຸກຄົນອື່ນ ບໍ່ກະທົບຕົນ ບໍ່ບຽດບຽນບຸກຄົນອື່ນນີ້ ນີ້ ອັນນີ້ກໍສຳຄັນເດ້ ທານຕົວນີ້ ເຮົາໃຫ້ໄປບຽດບຽນສັດອື່ນມາບໍ່ ມາຂ້າຊີວິດເຂົານີ້ ມາໃຫ້ທານກໍມີເດ້ ແມ່ນບໍ່ລະ? ຈັ່ງບຸນແຈກເຂົ້າ ບຸນຄົນບອກຄົນຕາຍ ບຸນກະດອກກະຖິນນີ້ ລົ້ມງົວລົ້ມຊ້າງ ວ່າໄປມາ ນີ້ ມັນກະທົບບໍ່ບາດນີ້ ແມ່ນບໍ່ລະ? ມັນບຽດບຽນບຸກຄົນອື່ນບໍ່? ນີ້ ເຂົາກໍມີຄວາມຫວາດກົວ ພະພຸດທະເຈົ້າວ່າ ສັດໂລກທັ ທັງຫຼາຍນີ້ມີຄວາມຢ້ານ ມີຄວາມຫວາດຜະວາຄືກັນກັບເຮົາ. ເຮົາກໍຢ້ານຕາຍ ເຂົາກໍຢ້ານຕາຍ. ເຂົາຢ້ານເຂົາເຈັບ ເຮົາກໍຢ້ານເຈັບຄືກັນ. ນີ້ ພະພຸດທະເຈົ້າໄດ້ວ່າ ໃຫ້ທານ ແຕ່ຢ່າໃຫ້ມັນບຽດບຽນເຈົ້າຂອງ ຢ່າໃຫ້ບຽດບຽນບຸກຄົນອື່ນ. ເຮົາມາຄິດເອົາຕັ້ງແຕ່ນີ້ເດ້ ປະເທດນີ້ ມາຄິດເອົາ ສະຫຼຸບເອົາຈໍ້ໆນີ້ ມາສະຫຼຸບເອົາງ່າຍໆນີ້ເດ້. ເພິ່ນວ່າໃຫ້ທານ ຢ່າໃຫ້ເຈົ້າຂອງເດືອດຮ້ອນ ຢ່າໃຫ້ຜູ້ອື່ນເດືອດຮ້ອນ ວ່າເດ້. ເຮົາມີຊ່ຳນີ້ແລະ ນີ້ແລະ ໃຫ້ຊ່ຳນີ້ໄປເດ້ ຄິດໄປເອົາອັນນີ້ໄປເດ້ ວ່າທີ່ນີ້ ໂອ້ ຈັ່ງໃດໄປບໍ່ຢູ່ບໍ່ທຸກບໍ່ ຄິດໜ້າຄິດຫຼັງ. ມີເງິນ 20 ບາດ ລູກຈັ່ງໃດຊິໄດ້ໄປດອກ ເງິນສະຫຼຸບໄປເອົາມາຫັ້ນເດ້ ແມ່ນບໍ່ລະ? ບາງທີບາງຄັ້ງເຮົາກໍພໍມີຢູ່ເດ້ ນີ້ ໃນການໃຫ້ທານ ເຮົາໄປຄິດເອົາແຕ່ສ່ວນຊ່ຳນີ້ນະ ເພາະວ່າບໍ່ບຽດບຽນເຈົ້າຂອງ ບໍ່ບຽດບຽນບຸກຄົນອື່ນ ດຽວໄປມານີ້ ເຮັດໄປໄດ້ບາດນີ້ ໂອ້ ກູທຳໄປນີ້ຊິໄດ້ບຸນບໍ່ເນາະ? ທຳໄປກໍມີນີ້ ຄິດໄປ ນີ້ ໄປມາໄດ້ເປັນການທີ່ ນີ້ ໄປດູຖູກ ເຂົາເຈົ້າໄປໃນກ່ຽວກັບແກ່ບຸກຄົນຊິຮັບອີກພ້ອມ ນີ້ ທີ່ນີ້ ໄປມາເຖິງບໍ່ໄດ້ເຮັດ ເຖິງກະທົບເຖິງວັດຖຸທານ ເຖິງຜູ້ທີ່ຮັບທານນີ້ ນີ້ ໃນການນີ້ ໃນເມື່ອທານຕົວນີ້ໃຫ້ຜົນບາດນີ້ ປະລິດຜົນ ຄືການທານທີ່ວ່ານີ້ ຊັບສົມບັດ ຊັບສົມບັດທີ່ເຮົາມີ ທີ່ຫຍັງນີ້ ແມ່ນທີ່ຈົນ ແມ່ນທີ່ໄຟນ້ຳທີ່ຖ້ວມກໍຕາມ ວ່າຕໍ່ໄປ ສັງເກດເບິ່ງກໍໄດ້ນີ້ ບາງວັນນີ້ ເຫັນບໍ່? ບາງຄັ້ງນີ້ໄຟໄໝ້ເຮືອນຢູ່ໃກ້ໆນີ້ ກໍບໍ່ໄໝ້ເດ້ເຮືອນເຮົາ. ບາງເຮືອນ ຫຼືວ່າບາງຄົນນີ້ແມ່ນບໍ່ລະ? ແຕ່ໂຈນຂຶ້ນໄປລັກຢູ່ພໍ່ບ້ານພາຍຫຼັງ ລັກອີກວ່າຊັ້ນໄປ. ບາງເຮືອນຂ້າງໆບໍ່ລັກຈັກເທື່ອ. ມັນໄດ້ເກີດຂຶ້ນຈາກຜົນຕົວນີ້ແມ່ນບໍ່? ຜົນຈາກການໃຫ້ທານດ້ວຍຄວາມບໍ່ເຄົາລົບນີ້ນະ ໂອ້ ຄວາມທີ່ວ່າກະທົບຕົນແລະບຸກຄົນອື່ນນີ້ ຄັນຂີ່ລົດໄປຈັ່ງຊີ້ນີ້ກໍບໍ່ພໍຊິຊົນກໍຊົນເດ້ບາງຄົນ. ນີ້ຄືຜົນຂອງການຊິໃຫ້ທານ. ຖ້າຜູ້ໃດຢາກເກີດມາເປັນຄົນສວຍຄົນງາມເດ້ນີ້ ເປັນຄົນມີຜິວພັນງາມ ມີຄວາມງາມ ກໍໃຫ້ທານດ້ວຍສັດທາ. ຖ້າຜູ້ໃດຢາກໃຫ້ເປັນຄົນທີ່ມີຄົນເຄົາລົບນັບໜ້າຖືດອກຖືຕາ ມີຊື່ມີສຽງ ກໍຈະໄປມີຄົນຢ້ຳດອກຈ້ຳແຈງ ມີລູກນ້ອງ ມີຜົວບອກເຊື່ອ ເມຍບອກຟັງ ລູກເຕົ້າບອກຟັງ ໃຫ້ທານດ້ວຍຄວາມເຄົາລົບ. ຖ້າຜູ້ໃດຢາກໄດ້ສົມດັ່ງຄວາມປາດຖະໜາ ອະທິຖານຍາມໃດ ຍາມຍາກຍາມຈົນ ຍາມນັ້ນນີ້ ກໍມີຄົນມາຊ່ອຍ ກໍໃຫ້ທານໄດ້ຕາມເວລາ. ຖ້າຜູ້ໃດມີຢາກຈິດສິນນ້ອມໄປດ້ວຍທຳຄຸນຫ້າ ເວົ້າມື້ນີ້ກໍໃຫ້ທານດ້ວຍຈິດອະນຸເຄາະ. ຖ້າຜູ້ໃດບໍ່ຢາກໃຫ້ມັນເກີດເຫດທີ່ເກີດຂຶ້ນກັບຊັບສົມບັດເຈົ້າຂອງ ກໍໃຫ້ທານດ້ວຍການບໍ່ກະທົບຕົນ ແລະ ກະທົບບຸກຄົນອື່ນ. ນີ້ຄືການໃຫ້ທານຂອງສັດຕະບຸລຸດຫ້າຢ່າງຫ້າປະການ. ມື້ນີ້ກໍຂໍຝາກທານຫ້າຢ່າງນີ້ ຖ້າເຮົາຢາກໃຫ້ມັນເປັນໄປດັ່ງຄວາມທີ່ເຮົາຕ້ອງການ ກໍໃຫ້ທານແບບນັ້ນ ອາດຕະມາເວົ້າມາ ທານດ້ວຍສັດທາ ທານດ້ວຍຄວາມເຄົາລົບ ທານດ້ວຍຕາມການເວລາ ທານດ້ວຍຈິດທີ່ອະນຸເຄາະອີ່ຫຼີ ວ່າຕໍ່ໄປ ທານບໍ່ກະທົບຕົນ ບໍ່ບຽດບຽນບຸກຄົນອື່ນມາໃຫ້ທານ ຈັ່ງຊີ້. ສະນັ້ນມື້ນີ້ກໍຂໍຍຸຕິລົງເອົາໄວ້ພຽງສ່ຳນີ້ ເພາະວ່າຊິ 3 ໂມງແລ້ວເນາະ ມັນກໍຊິສວຍ. ຂໍອະນຸໂມທະນາ ອ້າງອີງເອົາຄຸນພະພຸດ ຄຸນພະທຳ ຄຸນພະສົງ ແລ້ວກໍບຸນກຸສົນ ຄຸນງາມຄວາມດີ ສິ່ງໃດທີ່ເຮົາໄດ້ເຮັດໄດ້ກະທຳ ຈົ່ງຢັ່ງເຂົ້າສູ່ຈິດສູ່ໃຈ ໃຫ້ເຮົາເປັນຜູ້ເຂົ້າເຖິງທຳເບື້ອງສູງຂອງອົງສົມເດັດພະສຳມາສຳພຸດທະເຈົ້າທຸກທ່ານທຸກຄົນເທີ້ນ. ສາທຸ ກາບຂອບພະຄຸນພະອາຈານພະຄູວໍລະດິດ ຈັນທະຄຸນ ໂປດຍາດໂຍມເທດສະໜາທຳວັນນີ້ຄັບຜົມ ຂອບພະຄຸນເປັນຢ່າງສູງຍິ່ງຄັບ ແລະກໍມີເຈົ້າພາບຖວາຍການເທດວັນນີ້ ນາຍຊະລິນ ເທສາລິນ ພ້ອມຄອບຄົວ ນາງນັດຊະນັນ ຄ ຊິນໄຊຍະວົງ ພ້ອມຄອບຄົວ, ນາງສາວໂຍທິກາ ເທສາລິນ, ນາງສາວສຸພາພິດ ເທສາລິນ, ນາງສາວນັດທິລະດາ ໝັ້ນປະກອບ, ນາງສາວນັດຊາອອນ ໝັ້ນປະກອບ, ນາງສາວສຸພິດຊະຍາ ເທສາລິນ ຮຽນເຊີນຖວາຍກັນເທດຄັບ ແລະກໍບຸດຊະລິນ ເທສາລິນ ຮຽນເຊີນຄັບ ແລະກໍຈະນຳບັງສະກຸນໄປຖວາຍກັບເຈົ້າອາວາດ ພະອາຈານອິດສະລະພົງ ຖວາຍພະເດດພະຄຸນຫຼວງພໍ່ເດີ ແລະກໍມີອີກຄະນະໜຶ່ງນະຄັບ ເຈົ້າພາບອີກ ນາງສາວ ນາງວິໄລ ຄາດີວີ ແລະ ນາງນິດຊະນັນ ຖວາຍປັດໄຈຄ່າຄິວປູນເທ 1800 ບາດ ແລະກໍຫຼອດໄຟໂຊລາເຊວອີກສາມຊຸດ ຮຽນເຊີນຄັບຜົມ. ຖວາຍ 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 ຖວາຍພະຄູເລີຍຄັບ ຖວາຍພະຄູ ຖວາຍຫຼວງພໍ່ເລີຍ ຖວາຍພະຄູ ຖວາຍພະຄູເລີຍຄັບ. ຂຶ້ນຍາກ ໝໍລຳຍັງເຮັດບໍ່ແລ້ວ ແມ່ອອກເອີຍ ເທປູນອົກໂລກຢູ່ ປີໜ້າຍັງເຮັດຮ້ານໝໍລຳໃໝ່. ຖວາຍພະເດດພະຄຸນຫຼວງພໍ່ເດີ. ຄັບ ຜູ້ມີຜ້າໄຕລຸກເລີຍ ຜູ້ມີຜ້າໄຕ ຄັນລຸກບໍ່ໄດ້ກໍໃຫ້ລູກໃຫ້ຫຼານ ມາຄັບ ນຳມາຖວາຍ ຕົ້ນ ລົງມາຄັບ ທັງຕົ້ນກາລະພຶກ ຕົ້ນດອກເງິນນະຄັບ ຕົ້ນກາລະພຶກ ແລ້ວກໍຜ້າໄຕຄັບ ນຳມາ. ໃຜຢາກເປັນເຈົ້າພາບປູນເທພື້ນລານທຳກໍ ແລ້ວກໍມີເດັກຊາຍເກີກກຽດ ນັນສາແກ້ວ ເດັກຍິງສຸນັນທາ ນັນສາແກ້ວ ພ້ອມຄອບຄົວນະຄັບ ຖວາຍ ຍ່າງຕໍ່ຄິວກັນມາເລີຍ. ແລະກໍມີນາຍບຸນຊູ ປະທິນ ນາງວັນນະກອນ ແສງຂັນ ພ້ອມຄອບຄົວຄັບ ຖວາຍ ຮຽນເຊີນຄັບຜົມ. ຕໍ່ຄິວກັນມາ ຫຼານກອບພະທີ່ມາບໍລິການ ດັບບໍ່? ຄັ້ງໜຶ່ງໃນຊີວິດ ຄະນະຍາດໂຍມ ຊາດໜຶ່ງ ພະຕີເປັນຊາດ ຊາດໜຶ່ງໄດ້ຖວາຍອຸປະຖຳອຸປະຖາກຄູບາອາຈານເຂົ້າປະລິວາດ. ເປັນຫຍັງຈັ່ງວ່າຊາດ? ເພາະວ່າໃຜຊິຮັບຮອງເຮົາ ມື້ອື່ນຊິມີລົມຫາຍໃຈຢູ່ບໍ່? ໃຜຊິຮັບຮອງເຮົາ? ເຮົາຍັງມີລົມຫາຍໃຈ ຟ້າວເຮັດເດ້. ທີ່ສຳຄັນກໍທ່ານເຈົ້າຂອງນະ ມານັ່ງພາວະນານຳກັນເດີ ຄືນວັນທີ 18 ນະ. ເຫຼືອອີກຢ່າງໜຶ່ງ ເຫຼືອທ່ານອີກຢ່າງສຸດທ້າຍ ມາຟັງລຳສອດແຈ້ງນຳກັນເດີ. ສ້າງບາລະມີ ໄຫວ້ທຳມະດາ ບໍ່ຕ້ອງກາບດອກ. ມີຜ້າໄຕໃຫ້ໄທເຮົາໄດ້ບູຊາຊຸມື້. ເຮົາບໍ່ວ່າງມື້ນີ້ກໍໄປຊວນລູກຊວນຫຼານມາ ຊາມຕະຫຼາດນັດບຸນບຸບເຟ ວົງເລັບບຸບເຟ ກຳລັງເປີດໃຫ້ບໍລິການ ລົດແລກແຈກແຖມ ຈັດໄດ້ຫຼາຍຊຸດນະ ບໍ່ມີໄດ້ຊຸດລະ 199 ນີ້ 5 ບາດ 10 ບາດກໍໄດ້ນະ ບຸບເຟນີ້ ຕາມກຳລັງເຮົາເລີຍ. ເບິດແລ້ວເນາະ. ພະເດດພະຄຸນຫຼວງພໍ່ຄັບ. ຮັບພອນເປັນພາສາບາລີເນາະ. ຍະຖາ ວາລິວະຫາ ປູຣາ ປາລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກະປະຕິ ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດສະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະຣະໂສ ຍະຖາ ມະນີ ໂຊຕິຣະໂສ ຍະຖາ. ສັບພີຕິໂຍ ວິວັດຈັນຕຸ ສັບພະໂລໂກ ວິນັດສະຕຸ ມາ ເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸເຕ.